ܡܕܪܫܢܐ ܐܢܐ ܓܗܐ ܫܝܐ، ܡܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܕܐܬܚ ܕܪܫܐ ܕ28، ܦܣܘܩܐ ܕ15 ܕܝܠܗ ܟܗܪܘܡܓܢܛܝܣܝܐ، ܣܗܡܐ ܩܕܡܝܐ ܡܢܗ، ܣܗܡܐ ܩܕܡܝܐ ܝܠܗ ܡܓܢܛܝܣܐ. ܣܗܡܐ ܩܕܡܝܐ ܡܓܢܛܝܣܐ. ܠܐ ܒܬܚ ܐܝܟ ܡܝܕܥܬܐ ܡܐ ܝܠܗ ܡܓܢܛܝܣܐ، ܟܠ ܗܘܠܐ ܕܢܬܒ ܦܪܙܠܐ ܐܘ ܚܒܫ ܥܠ ܦܪܙܠܐ، ܥܠ ܦܪܙܠܐ ܝܠܗ، ܡܘ ܝܠܗ؟ ܝܠܗ ܡܓܢܛܝܣܐ. ܝܠܘܦ̈ܐ، ܟܠ ܗܘܠܐ ܕܚܒܫ ܥܠ ܦܪܙܠܐ، ܕܢܬܒ ܦܪܙܠܐ ܐܘ ܚܒܫ ܥܠ ܦܪܙܠܐ، ܟܐ ܩܪܝ ܠܗ ܡܓܢܛܝܣܐ. ܕܐ ܒܬܚܢܝ ܡܐ ܝܠܗ ܚܕܟܡܐ ܕܝܠܝܬ̈ܐ ܫܘܬܦܝ ܟܠܗ ܡܓܢܛܝܣ̈ܐ ܓܘ ܚܕܟܡܐ ܕܝܠܝܬ̈ܐ. مثلا ܐܝܬ ܠܝ ܐܢܐ ܐܕܫ̈ܐ ܡܫܚܠܦ̈ܐ ܡܢ ܡܓܢܛܝܣ̈ܐ، ܒܐܡܪܚ ܡܐ ܝܠܗ ܕܝܠܝܬ̈ܐ ܫܘܬܦܝ ܓܘܗ ܟܠܗ ܡܓܢܛܝܣ̈ܐ. ܡܐ ܝܠܗ ܕܝܠܝܬ̈ܐ ܕܫܘܬܦܝ ܓܘܗ ܟܠܗ ܡܓܢܛܝܣ̈ܐ. ܡܐ ܝܠܗ ܕܝܠܝܬ̈ܐ ܫܘܬܦܝ ܓܘܗ ܡܓܢܛܝܣ̈ܐ. ܕܐ ܒܬܚܢ ܐܢ ܕܝܠܝܬ̈ܐ. ܟܠܗ ܡܓܢܛܝܣ̈ܐ ܐܝܬ ܠܗ ܬܪܝܢ ܩܛܒ̈ܐ. ܠܚܡܝ ܚܝܠܐ ܥܠ ܚܕܕܐ. ܚܕ، ܟܠܗ ܡܓܢܛܝܣ̈ܐ ܐܝܬ ܠܗ ܬܪܝܢ ܩܛܒ̈ܐ ܝܠܘܦ̈ܐ. ܟܠܗ ܡܓܢܛܝܣ̈ܐ ܐܝܬ ܠܗ ܬܪܝܢ ܩܛܒ̈ܐ. ܠܚܡܝ ܚܝܠܐ ܥܡ، ܕܬܪܝ. ܟܠܗ ܡܓܢܛܝܣ̈ܐ ܠܚܡܝ ܚܝܠܐ ܥܡ ܚܕܕܐ، ܝܥܢܝ ܚܕ ܡܢܗ ܠܚܡ ܚܝܠܐ ܥܠ ܐܚܪܢܐ، ܘܟܠܗ ܡܓܢܛܝܣ̈ܐ ܟܪܝܟܐ ܒܝܗ ܡܓܢܛܝܣܐ، ܘܐܝܟ ܕܐܡܪܚܢܝ ܟܠܗ ܡܓܢܛܝܣ̈ܐ ܟܪܝܟܐ ܒܡܓܢܛܝܣܐ. ܟܪܚ ܒܝܗ ܓܓܠܐ، ܐܘ ܡܨܚ ܐܡܪܚܢܝ، ܕܬܠܬܐ، ܟܪܚ ܒܝܗ ܓܓܠܐ ܡܓܢܛܝܣܝܐ. ܟܪܚ ܒܝܗ ܓܓܠܐ ܡܓܢܛܝܣܝܐ. ܐܢܐ ܝܠܗ ܕܝܠܝܬ̈ܐ ܕܡܓܢܛܝܣ̈ܐ. ܕܐ ܒܬܚܢܝ ܝܠܘܦ̈ܐ، ܐܚܢܝ ܓܘ ܡܓܢܛܝܣ̈ܐ ܐܝܬܠܢ ܩܛܒ̈ܐ، ܬܪܝܢ ܩܛܒ̈ܐ ܕܝܠܗ، ܒܬܚܢܝ ܩܛܒ̈ܐ ܕܡܓܢܛܝܣ̈ܐ، ܐܘ ܐܝܟ ܕܐܡܪܚܢܝ ܓܪܒܝܐ ܘܬܝܡܢܐ. ܩܛܒ̈ܐ ܕܡܓܢܛܝܣܐ. ܡܓܢܛܝܣܐ ܗܘܐ ܠܗ، ܐܝܟ ܕܐܡܪܚܢܝ، ܬܪܝ ܩܛܒ̈ܐ. ܐܟܐ ܝܠܘܦ̈ܐ ܗܘܝ ܟܬܝܒ̈ܐ S north. ܐܝܟ ܕܐܡܪܚܢܝ ܐܟܐ north، ܐܟܐ south. ܐܢܐ ܝܠܗ ܬܪܝ ܩܛܒ̈ܐ ܕܡܓܢܛܝܣ̈ܐ، ܓܪܒܝܐ ܘܬܝܡܢܐ. ܝܥܢܝ ܐܬܚ ܐܡܪܚܢܝ ܟܠܗ ܡܓܢܛܝܣ̈ܐ ܐܝܬ ܠܗ ܬܪܝܢ ܩܛܒ̈ܐ ܕܝܠܗ ܓܪܒܝܐ، ܐܝܟ ܕܐܡܪܚܢܝ، ܘܬܝܡܢܐ. ܐܝܟ ܕܐܡܪܚܢܝ ܓܪܒܝܐ، ܐܝܐ ܝܠܗ ܓܪܒܝܐ، ܡܨܚ ܐܡܪܚܢܝ ܬܝܡܢܐ. ܐܝܟ ܕܐܡܪܚܢܝ شمال وجنوب، ܟܠܗ ܡܓܢܛܝܣ̈ܐ ܗܘܐ ܠܗ. ܕܐ ܒܬܚܢܝ ܚܝܠܐ ܡܓܢܛܝܣܝܐ. ܠܐܟܐ ܚܝܠܐ ܡܓܢܛܝܣܝܐ. ܚܝܠܐ ܡܓܢܛܝܣܝܐ ܝܠܗ ܚܝܠܐ، ܐܝܟ ܕܐܡܪܚܢܝ ܐܝܟ ܡܝܕܥܬܐ، ܒܪܐ ܚܝܠܐ ܕܙܥܦܬܐ ܘܚܝܠܐ ܕܢܬܦܬܐ ܕܡܓܢܛܝܣܝܐ ܡܢ ܒܝܢ ܫܚܘܢܝܬ̈ܐ ܡܙܝܥܢ̈ܐ. ܒܪܐ، ܐܝܟ ܡܝܕܥܬܐ، ܒܪܐ ܚܝܠܐ ܙܥܦܬܐ ܐܘ ܢܬܦܬܐ ܒܝܢ ܡܓܢܛܝܣ̈ܐ. ܚܙܚ ܝܠܘܦ̈ܐ ܠܐܟܐ ܐܝܡܢ ܗܘܐ ܠܝ، مثلا ܐܢܐ ܒܬܢ ܒܘܠ ܡܬܠܬܐ ܓܘܗ ܡܓܢܛܝܣܐ. ܐܡܝܪܢ ܟܠܗ ܡܓܢܛܝܣܐ ܬܪܣܝ ܡܢ ܬܪܝܢ ܩܛܒ̈ܐ. ܐܢ ܒܬܚ ܠܐܟܐ ܝܠܘܦ̈ܐ ܚܝܠܐ ܡܓܢܛܝܣܝܐ، ܡܘ ܝܘܚ ܐܡܝܪܐ؟ ܐܘܦ ܐܝ ܙܐ ܝܠܗ. ܐܚܢܝ ܡܘ ܝܘܚ ܐܡܝܪܐ؟ ܟܠܝܗܝ ܐܝܬܠܗܝ ܬܪܝܢ ܩܛܒ̈ܐ، ܩܛܒܐ north ܘeast، ܓܪܒܝܐ ܘܬܝܡܢܐ. ܙܐ ܠܐܟܐ ܝܠܘܦ̈ܐ. ܐܘܦ ܐܝ نفس ܫܚܘܢܝܬܐ ܟܗܪܒܝܐ. ܐܝܟ ܕܐܡܪܚ ܐܚܢܝ ܩܛܒ̈ܐ ܡܫܚܠܦ̈ܐ، ܩܛܒ̈ܐ ܡܫܚܠܦ̈ܐ ܓܘ ܡܓܢܛܝܣܐ ܡܘ ܒܐܡܪܐ ܠܗܝ؟ ܢܬܦܝ. ܘܩܛܒ̈ܐ ܡܕܡܝܢ̈ܐ ܡܘ ܒܐܡܪܐ ܠܗܝ ܝܠܘܦ̈ܐ؟ ܐܝܟ ܕܐܡܪܚ ܐܚܢܝ ܢܦܪܝ. ܐܢ ܗܘܐ ܠܝ ܓܘ ܟܢܝܬܐ ܩܕܡܝܬܐ ܒܐܡܪܚ ܐܚܢܝ ܩܛܒܐ ܕܡܘܕܝ؟ ܐܢ ܗܘܐ ܠܝ S ܘN، ܐܟܐ ܡܘ ܦܝܫܝ؟ ܢܬܦܝ. ܝܠܘܦ̈ܐ. ܒܣ ܐܢ ܗܘܐ ܠܝ ܩܛܒܐ ܝܠܘܦ̈ܐ، ܐܢ ܗܘܐ ܠܝ ܩܛܒܐ ܕܡܓܢܛܝܣܐ ܗܘܝ S، S، ܡܘ ܦܐܫ ܠܗܝ؟ ܢܦܪܝ. ܝܥܢܝ ܦܪܩܝ ܡܢ ܚܕܕܐ. ܒܣ ܐܢ ܐܬܢ ܚܙܢ ܠܐܟܐ ܩܐ ܛܘܦܣܐ ܝܠܘܦ̈ܐ ܚܙܝ، ܒܬ ܐܡܪܚ ܐܚܢܝ ܠܐܟܐ ܘܠܢܬܦܐ ܐܢܐ ܬܪܝ ܩܛܒ̈ܐ ܩܡܘܕܝ؟ ܣܒܒ ܡܘ ܝܠܗܝ؟ ܝܠܗܝ ܡܫܚܠܦ̈ܐ. ܐܟܐ ܦܝܫܝ ܡܫܚܠܦ̈ܐ. ܒܬܢ ܓܘ ܐܝܟܢܝܘܬܐ ܐܚܪܬܐ ܐܡܝܪܢ ܐܢ ܗܘܝ ܡܕܡ ܡܘ ܦܐܫ ܠܗ ܝܠܘܦ̈ܐ؟ ܐܟܐ ܦܪܩܝ ܡܢ ܗܕܐ. ܩܡܘܕܝ؟ ܐܢ ܐܬܢ ܚܙܢ ܩܛܒܐ ܕܝܗܝ ܡܘ ܝܠܗ، ܩܛܒܐ ܕܐܘܐ ܡܓܢܛܝܣܐ، ܐܟܐ ܝܠܗ S، ܐܟܐ ܝܠܗ N، ܐܟܐ ܝܠܗ N، ܝܠܗ S. ܩܛܒܐ ܕܝܗܝ ܕܐܟܝ ܝܠܗ ܕܡܝܢܐ. ܓܘ ܐܝܟܢܝܘܬܐ ܬܠܝܬܝܬܐ ܐܘܦ ܗܘܝ ܩܛܒܐ ܐܢ ܗܘܝ N ܘN ܡܘ ܦܝܫܝ؟ ܐܘܦ ܐܝ ܢܦܪܝ ܝܠܘܦ̈ܐ. ܒܬ ܢܦܪܝ ܐܟܐ ܩܛܒܐ ܕܡܓܢܛܝܣܐ. ܒܬܢ ܚܙܢ ܡܘ ܒܐܡܪܐ ܠܗ ܝܠܘܦ̈ܐ؟ ܩܡܘܕܝ؟ ܐܢ ܗܘܝ ܩܛܒܐ، ܐܝܟ ܕܐܡܪܚ ܐܚܢܝ، ܐܟܐ ܐܢ ܗܘܐ N، ܚܠܬܐ، N، ܐܟܐ S، ܐܟܐ S، ܐܟܐ N، ܡܘ ܦܝܫܝ؟ ܢܦܪܝ. ܣܒܒ ܩܡܘܕܝ؟ ܐܟܐ ܡܕܡܝܢܐ ܝܠܗ، ܠܐܟܐ ܡܘ ܒܐܡܪܚ ܐܚܢܝ؟ ܩܛܒܐ ܡܕܡܝܢܐ ܒܬ ܢܦܪܝ، ܘܩܛܒܐ ܡܫܚܠܦܐ ܡܘ ܒܐܡܪܐ ܠܗ ܝܠܘܦ̈ܐ؟ ܒܬ ܢܬܦܝ. ܡܕܡܝܢܐ ܢܦܪܝ، ܡܫܚܠܦܐ ܢܬܦܝ. ܐܟܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܚܝܠܐ ܡܓܢܛܝܣܝܐ. ܕܐ ܒܬ ܐܚܢܝ ܝܠܘܦ̈ܐ ܓܓܠܐ ܡܓܢܛܝܣܝܐ، ܓܓܠܐ ܡܓܢܛܝܣܝܐ ܡܘ ܝܠܗ؟ ܒܬܢ ܚܙܢ ܓܓܠܐ ܡܓܢܛܝܣܝܐ. ܡܘ ܝܠܗ ܓܓܠܐ ܡܓܢܛܝܣܝܐ؟ ܐܢ ܐܢܐ ܐܬܢ ܚܙܢ ܟܠܗ ܡܓܢܛܝܣܐ ܐܝܟ ܕܐܡܝܪ ܗܘܐ ܠܢ، ܝܐܡܪܚ ܠܗ مجال المغناطيسي، ܐܝܟ ܕܐܡܪܚ ܓܘ ܡܓܢܛܝܣܐ، ܝܠܘܦ̈ܐ. ܟܠܗ ܡܓܢܛܝܣܐ ܐܡܝܪܢ ܐܝܬܠܗ ܩܛܒܐ ܕܝܠܗ ܐܝܟ ܕܐܡܪܚ ܐܚܢܝ north، south. ܡܠܐ. ܐܟܐ ܐܢ ܐܬܢ ܚܙܢ ܐܝܢܐ ܝܠܘܦ̈ܐ، ܓܓܠܐ ܡܓܢܛܝܣܝܐ، ܡܓܢܛܝܣܘܬܐ ܐܝܟ ܕܐܡܪܚ ܐܚܢܝ ܕܡܓܢܛܝܣܐ ܕܐܟܝ ܗܘܝܐ، ܐܢ ܐܬܢ ܚܙܢ ܐܟܐ ܟܡܐ ܚܛܘܛܐ. ܐܝܐ ܡܘ ܒܝܐܡܪܚ ܠܗ ܝܠܘܦ̈ܐ، ܐܝܟ ܕܐܬܐ ܚܙܢ ܐܟܐ ܐܝܟ ܓܓܠܐ ܡܓܢܛܝܣܝܐ ܝܠܘܦ̈ܐ. ܐܢ ܐܬܢ ܚܙܢ ܠܐܟܐ، ܚܠܬܐ ܐܡ ܐܣܟܝܡܐ ܚܕܟܝ ܠܐ ܝܠܗ، ܐܝܟ ܥܒܕܚ ܠܗ ܒܗܦܟܐ، ܒܫ ܒܐܬܝܐ ܐܝܟ ܕܐܡܪܚ ܐܚܢܝ ܕܘܙ، ܐܘܐ ܡܘ ܝܠܗ؟ ܒܬ ܚܙܢ. ܐܝܟܐ ܗܘܐ ܓܓܠܐ ܡܓܢܛܝܣܝܐ؟ ܐܝܬ ܓܓܠܐ ܡܓܢܛܝܣܝܐ ܓܘ ܦܢܝܬܐ، ܐܝܟ ܕܐܡܪܚ ܐܚܢܝ ܟܪܝܟܬܐ ܡܓܢܛܝܣܝܐ. ܟܕ ܗܘܐ ܚܝܠܐ ܡܓܢܛܝܣܝܐ، ممكن، ܐܝܟ ܕܐܡܪܚ ܐܚܢܝ، ܦܐܫ ܩܪܝܐ ܐܢܐ ܚܛܘܛܐ ܕܐܝܬ ܝܢܐ ܓܓܠܐ ܡܓܢܛܝܣܝܐ. ܐܢܐ ܚܛܘܛܐ ܐܘܐ ܡܘ ܝܐܡܪܚ ܠܗܝ؟ ܐܢܐ ܝܐܡܪܚ ܠܗܝ ܓܓܠܐ ܡܓܢܛܝܣܝܐ. ܐܘܐ ܓܓܠܐ ܡܓܢܛܝܣܝܐ ܝܠܘܦ̈ܐ. ܐܢ ܐܬܢ ܚܙܢ ܓܘ ܐܟܐ ܥܠ ܬܪܝܢ ܩܛܒ̈ܐ، ܐܢ ܐܬܬ ܚܙܬ ܥܠ ܬܪܝܢ ܩܛܒ̈ܐ، ܓܓܠܐ ܡܓܢܛܝܣܝܐ ܝܠܗ ܒܘܫ ܪܒܐ. ܐܝܟܐ ܗܘܝ؟ ܥܠ ܬܪܝܢ ܩܛܒ̈ܐ. ܐܝܕܢ ܐܟܐ ܚܛܘܛܐ ܕܡܓܢܛܝܣܐ، ܐܝܟ ܕܐܡܪܚ ܐܚܢܝ ܡܓܢܛܝܣܝܐ ܩܪܝܒܐ ܝܬܝܪ ممكن ܝܠܗ ܓܒ ܐܝܟܐ؟ ܐܟܐ خطوط قريبة، ܓܒ ܬܪܝܢ، ܒܘܢ ܠܐܟܐ، ܓܒ ܬܪܝܢ ܩܛܒ̈ܐ ܗܘܐ ܚܝܠܐ ܡܓܢܛܝܣܝܐ ܒܘܫ ܪܒܐ. ܐܡܘܕܝ؟ ܚܛܘܛܐ ܗܘܝ ܒܘܫ ܩܪܝܒܐ ܥܡ ܚܕܕܐ. ܐܘܐ ܝܠܗ ܚܝܠܐ ܡܓܢܛܝܣܝܐ. ܕܐ ܒܬ ܐܝܬ ܠܘܟ ܐܝܟ ܫܘܐܠܐ ܠܐܟܐ ܫܪ ܡܪܐ، ܠܡܐ ܢܚܫܐ ܘܐܠܘܡܝܢܝܘܡ ܝܠܗܝ ܬܪܝܢ ܗܘܠܐ ܠܐ ܡܓܢܛܝܣܝܐ؟ ܕܐܡܪܚ ܦܘܢܝܐ ܣܒܒ ܓܓܠܐ ܡܓܢܛܝܣܝܐ ܠܢܬܪܝ ܫܘܐ ܥܡ ܚܕܕܐ ܐܘ ܚܕ ܡܢܝܗܝ ܫܘܐ ܥܡ ܐܚܪܢܐ. ܕܐ ܒܬ ܐܝܬ ܠܢ ܐܢܐ ܡܓܢܛܝܣܐ ܐܘ ܐܬܫܐ ܕܡܓܢܛܝܣܐ. ܐܬܫܐ ܐܠܘܦܐ. ܐܬܫܐ ܕܡܓܢܛܝܣܐ ܠܐܟܐ ܐܝܬ ܡܓܢܛܝܣܐ ܥܝܕܝܐ، ܡܓܢܛܝܣܐ ܐܘ ܡܓܢܛܝܣܐ ܥܕܢܝܐ. ܡܐ ܝܠܗ ܐܬܫܐ ܕܡܓܢܛܝܣܐ. ܬܪܝܢ ܐܬܫܐ ܕܡܓܢܛܝܣܐ، ܚܕ ܡܓܢܛܝܣܐ ܥܕܢܝܐ، ܬܪܝ ܡܓܢܛܝܣܐ ܐܡܝܢܝܐ. ܐܢܐ ܝܠܗܝ ܬܪܝܢ ܐܬܫܐ ܕܡܓܢܛܝܣܐ، ܡܓܢܛܝܣܐ ܥܕܢܝܐ ܘܡܓܢܛܝܣܐ ܐܡܝܢܝܐ. ܐܝܟ ܥܕܢܝܐ ܡܘ ܝܠܗ؟ ܡܨܝܢܬܐ ܝܠܗ ܡܓܢܛܐ ܥܕܢܝܬܐ. ܝܥܢܝ مثلا ܐܝܬ ܠܘܟ قطعة من ܦܪܙܠܐ، ܗܘܐ ܠܝ ܩܐ ܛܘܦܣܐ مثلا ܐܝܬ ܠܝ ܡܓܢܛܝܣܐ. ܒܐܬܢ قطعة ܐܝܟ ܕܐܡܪܚܢܝ ܝܢ ܚܠܘܠܐ، ܝܢ ܐܝܟ ܕܐܡܪܚܢܝ ܒܘܪܓ ܝܢ ܡܘܠܐ، ܒܫܒܬܐ ܒܕܐܘܐ ܡܓܢܛܝܣܐ، ܦܐܫ ܠܗ ܡܓܢܛܝܣܐ ܐܘ ܠܡܬܚܐ ܐܘ ܥܕܢܐ ܟܪܝܬܐ. ܐܘܐ ܡܘ ܒܐܡܪܚ ܠܗ؟ ܒܐܡܪܚ ܠܗ ܡܓܢܛܝܣܐ ܥܕܢܝܐ. ܡܓܢܛܝܣܐ ܐܡܝܢܝܐ، ܐܢܝ ܕܝܠܗ ܡܓܢܛܝܣܐ ܦܐܫ ܐܡܝܢܐ ܐܘ مثلا ܡܓܢܛܐ ܝܠܗ ܝܪܝܟܬܐ. ܕܐ ܒܬ ܬܢܝܬܐ ܕܣܗܡܐ ܚܕܟܡܐ ܝܠܘܦ̈ܐ ܐܝܬ ܠܗ ܠܐܟܐ، ܐܢܐ ܐܚܪ̈ܢܐ ܠܐ ܝܘܚ ܡܢܗܘܪ ܠܗ ܠܐܟܐ ܣܒܒ ܝܠܗ ܐܝܟ ܕܐܡܪܚܢܝ ܕܪܚ ܝܠܗ، ܡܨܐ ܕܪܚܬ ܠܗ ܡܢ ܟܬܒܐ، ܐܝܟ ܒܣܡܐ ܕܚܪܐ. ܕܐ ܒܬ ܬܢܝܬܐ ܕܣܗܡܐ، ܣܗܡܐ ܕܟܡܐ ܝܠܗ؟ ܚܕ ܡܢ ܦܣܘܩܐ ܕ15. ܬܢܝܬܐ ܕܣܗܡܐ، ܣܗܡܐ ܚܕ، ܦܣܘܩܐ ܕ15 ܝܠܘܦ̈ܐ، ܘܦܬܐ 282. 282. ܕܐ ܒܬ ܫܘܐܠܐ ܩܕܡܝܐ ܡܢ ܬܢܝܬܐ ܕܣܗܡܐ ܡܘ ܝܠܗ ܒܐܡܪܐ؟ ܓܠܝ ܣܘܟܠܐ ܕܟܠ ܡܢ ܡܓܢܛܝܣܐ، ܚܝܠܐ ܡܓܢܛܝܣܝܐ ܘܩܛܒܐ ܡܓܢܛܝܣܝܐ. ܐܝܟ ܕܐܡܝܪܐ ܡܘܕܟܪܐ ܓܘ ܕܪܫܐ، ܚܝܠܐ ܡܓܢܛܝܣܝܐ، ܐܝܟ ܕܐܡܪܚ ܝܠܗ ܚܝܠܐ ܙܥܦܬܐ، ܐܝܟ ܕܐܡܪܚ ܢܬܦܬܐ، ܐܘ ܡܦܪܬܐ ܐܡܪܚ ܠܗ ܢܦܪܝ ܡܢ ܚܕܕܐ، ܩܛܒܐ ܐܢ ܗܘܝ ܡܬܕܡܝܢ̈ܐ ܒܬ ܢܦܪܝ، ܘܩܛܒܐ ܡܫܚܠܦܐ ܒܬ ܢܬܦܝ. ܐܝܐ ܝܠܗ ܐܝܟ ܡܝܕܥܬܐ ܕܚܝܠܐ ܡܓܢܛܝܣܝܐ. ܐܝ ܕܬܪܝ، ܩܛܒܐ ܡܓܢܛܝܣܝܐ، ܝܠܗܝ ܩܛܒܐ ܠܟܠ ܡܓܢܛܝܣܐ، ܐܝܬ ܠܗ ܬܪܝܢ ܩܛܒܐ، ܝܠܗܝ ܓܪܒܝܐ ܘܬܝܡܢܐ. ܐܝܐ ܐܝܟ ܡܝܕܥܬܐ. ܒܬ ܩܕܡܝܬܐ، ܫܘܐܠܐ ܩܕܡܝܐ، ܚܝܠܐ ܡܓܢܛܝܣܝܐ. ܐܝܟ ܡܝܕܥܬܐ ܡܘ ܝܠܗ؟ ܝܠܗ ܚܝܠܐ، ܝܠܗ ܚܝܠܐ ܙܥܦܬܐ ܐܘ ܩܡܛܬܐ ܒܝܢ ܩܛܒܐ ܡܓܢܛܝܣܝܐ. ܝܠܘܦ̈ܐ، ܐܟܐ ܩܛܒܐ ܡܬܕܡܝܢ̈ܐ ܢܦܪܝ ܘܩܛܒܐ ܡܫܚܠܦܐ ܢܬܦܝ. ܐܝ ܕܬܪܝ، ܕܬܪܝ ܩܛܒ̈ܐ ܡܓܢܛܝܣܝ̈ܐ. ܕܬܪܝ ܩܛܒ̈ܐ ܡܓܢܛܝܣܝ̈ܐ. ܠܟܠ ܡܓܢܛܝܣܐ ܬܪܝ ܩܛܒ̈ܐ، ܘܝܠܗܝ ܐܝܟ ܪܡܙܐ ܘܚܡܝܣ ܠܗ S ܘNorth. ܝܠܗܝ ܩܛܒܐ ܓܪܒܝܐ ܘܩܛܒܐ ܕܡܘܕܝ؟ ܘܕܬܝܡܢܐ ܝܠܘܦ̈ܐ. ܫܘܐܠܐ ܬܪܝ، ܦܪܡܝܬܐ ܕܪܢܝܐ ܪܫܝܐ ܡܘܠܡܪܐ ܝܠܘܦ̈ܐ، ܡܐ ܝܠܗ ܚܦܪܐ ܡܘܦܠܚܐ ܠܨܢܥܬܐ ܕܡܓܢܛܝܣܐ ܦܪܙܠܝܐ؟ ܫܘܐܠܐ ܬܪܝ ܝܠܗ، ܡܐ ܝܠܗ ܚܦܪܐ ܡܘܦܠܚܐ ܠܨܢܥܬܐ ܕܡܓܢܛܝܣܐ ܦܪܙܠܝܐ؟ ܗܘܠ ܗܘܐ ܦܘܢܝܐ ܐܠܦ ܒܝܬ ܓܡܠ ܕܠܬ ܝܠܘܦ̈ܐ، ܐܠܦ ܒܐܡܪܐ ܝܠܗ ܦܪܙܠܐ، ܕܠܬ ܒܝܬ ܟܘܒܠܬ ܦܚܠܬܐ، ܓܡܠ ܢܝܟܠ، ܕܠܬ ܟܠ ܡܐ ܕܐܝܬ ܠܗ ܠܥܠܠ. ܝܥܢܝ ܕܠܬ ܝܠܗ ܕܘܙ ܝܠܘܦ̈ܐ، ܕܠܬ ܟܠܝܗܝ ܦܝܫܝ ܡܘܦܠܚܐ ܠܨܢܥܬܐ ܕܡܓܢܛܝܣܐ ܦܪܙܠܝܐ. ܦܪܙܠܐ ܘܢܝܟܠ ܘܐܚܪܬܐ ܟܘܒܠܬ ܝܠܘܦ̈ܐ. ܐܢܐ ܟܠܝܗܝ ܦܝܫܝ ܡܘܦܠܚܐ ܠܨܢܥܬܐ ܕܡܘܕܝ؟ ܕܡܓܢܛܝܣܐ ܦܪܙܠܝܐ. ܫܘܐܠܐ ܕܬܠܬܐ ܒܐܡܪܐ ܝܠܗ، ܡܢܝ ܬܠܬܐ ܕܝܠܝܬ̈ܐ ܕܡܓܢܛܐ، ܡܢܝ ܬܠܬܐ ܕܝܠܝܬ̈ܐ ܠܡܓܢܛܐ. ܬܠܬܐ ܕܝܠܝܬ̈ܐ ܕܡܓܢܛܐ ܐܝܟ ܕܪܣܐ ܕܥܒܪܗ ܗܪ ܡܘܕܟܪܢ. ܚܕ، ܫܘܐܠܐ ܬܠܬܐ. ܟܠܝܗܝ ܡܓܢܛܝܣ̈ܐ ܐܝܬܠܗܝ ܬܪܝܢ ܩܛܒ̈ܐ. ܐܚܪܬܐ ܒܪܚܢܝ، ܟܠܝܗܝ ܡܓܢܛܝܣ̈ܐ ܬܪܝܢ ܩܛܒ̈ܐ. ܐܝ ܕܬܪܝ. ܐܝܐ ܚܕ. ܐܝ ܕܬܪܝ. ܟܠܝܗܝ ܡܓܢܛܝܣ̈ܐ ܠܚܡܝ ܚܝܠܐ ܥܡ ܚܕܕܐ. ܟܠܝܗܝ ܡܓܢܛܝܣ̈ܐ ܠܚܡܝ ܚܝܠܐ ܥܠ ܚܕܕܐ. ܡܘ ܐܡܪܢ ܝܠܘܦ̈ܐ؟ ܩܛܒ̈ܐ، ܐܝܟ ܕܐܡܪܚ ܐܚܢܝ، ܡܕܡܝܢ̈ܐ ܢܦܪܝ، ܐܘܐ ܝܠܗ ܚܝܠܐ. ܐܝ ܕܬܠܬܐ ܐܝܟ ܕܐܡܪܚ ܐܚܢܝ ܕܝܠܝܬܐ ܟܠܝܗܝ ܡܓܢܛܐ ܠܚܡܝ ܚܝܠܐ، ܘܟܠܝܗܝ ܡܓܢܛܐ ܟܪܚ ܒܝܗܝ ܓܓܠܐ ܡܓܢܛܝܣܝܐ. ܟܠܝܗܝ ܡܓܢܛܝܣܝ̈ܐ ܟܪܚ ܒܝܗܝ ܓܓܠܐ ܡܓܢܛܝܣܝܐ. ܐܝܟ ܕܐܡܝܪܢ ܓܓܠܐ ܡܓܢܛܝܣܝܐ ܐܝܟܐ ܗܘܐ ܒܘܫ ܪܒܐ؟ ܥܠ ܣܘܦܐ ܐܝܟ ܕܐܡܪܚ ܐܚܢܝ ܕܬܪܝܢ ܩܛܒ̈ܐ، ܣܒܒ ܬܡܐ ܐܝܟ ܕܐܡܪܚ ܐܚܢܝ ܚܛܘܛܐ ܡܓܢܛܝܣܝ̈ܐ ܝܠܗܝ ܒܘܫ ܪܒܐ ܝܠܘܦ̈ܐ. ܫܘܐܠܐ ܕܐܪܒܥܐ، ܠܡܐ ܚܕܟܡܐ ܓܘܫܡܐ ܦܪܙܠܝܐ ܡܓܢܛܝܣܝܐ ܘܚܕܟܡܐ ܐܚܪ̈ܢܐ ܠܐ ܡܓܢܛܝܣܝܐ؟ ܦܘܢܝܐ ܕܝܗ ܝܠܘܦ̈ܐ، ܬܪܨܝ ܓܘܫܡܐ، ܐܝܟ ܕܐܡܪܚ ܐܚܢܝ ܦܪܙܠܝܐ ܡܓܢܛܝܣܝܐ، ܐܝܢܝ ܝܗܘܐ ܣܘܓܐ، ܐܝܟ ܕܐܡܪܚ ܐܚܢܝ، ܕܝܗܝ ܡܢ ܡܐ؟ ܡܢ ܗܘܝ ܡܢ ܡܓܢܛܝܣܐ، ܐܝܐ ܝܠܗ ܐܝܟ ܫܪܥ ܐܝܬ ܓܘ ܟܬܒܐ ܝܠܘܦܐ. ܕܐ ܒܬ ܐܚܢܝ ܣܗܡܐ ܬܪܝܢܐ، ܬܦܪܝܬܐ ܕܡܓܢܛܝܣܐ ܡܢ ܟܗܪܒܐ. ܣܗܡܐ ܬܪܝܢܐ ܡܢ ܦܣܘܩܐ ܕ15، ܬܦܪܝܬܐ ܕܡܓܢܛܝܣܐ ܡܢ ܟܗܪܒܐ. ܬܦܪܝܬܐ ܕܡܓܢܛܝܣܐ ܡܢ ܟܗܪܒܐ. ܝܠܗ. ܕܐ ܒܬ ܐܚܢܝ ܡܫܟܚܬܐ ܕܟܗܪܘܡܓܢܛܝܣܝܐ ܡܢܝ ܝܗܘܐ؟ ܡܘܫܟܚ ܠܗ ܦܝܙܝܐ ܕܢܝܡܪܟܝܐ ܗܘܐ ܗܢܣ ܟܪܝܣܬܝܢ، ܫܢܬܐ ܕܟܡܐ ܗܘܐ؟ 1820، ܒܣ ܐܘ ܕܝܕܥܬ ܠܗ ܝܠܗ ܝܕܘܥܐ ܕܢܝܡܪܟܝܐ ܗܢܣ ܟܪܝܣܬܝܢ. ܕܐ ܒܬ ܐܚܢܝ، ܙܘܕܐ ܡܢ ܡܦܠܚܬܐ ܕܟܐ ܐܝܟ ܕܐܡܪܚ ܐܚܢܝ، ܙܘܕܐ ܡܢ ܒܘܨܝ̈ܐ. ܟܗܪܘܡܓܢܛܝܣܝܐ، ܝܢ ܟܗܪܘܡܓܢܛܝܣܝܐ ܡܘ ܝܠܗ؟ ܠܐ ܒܕ ܐܚܢܝ ܟܗܪܘܡܓܢܛܝܣܝܐ. ܐܝܟ ܡܝܕܥܬܐ ܕܟܗܪܘܡܓܢܛܝܣܝܐ ܝܠܗ ܦܘܥܠܐ ܒܝܢ ܟܗܪܒܐ ܘܡܓܢܛܝܣܐ. ܝܠܗ ܦܘܥܠܐ ܒܝܢ ܟܗܪܒܐ ܘܡܓܢܛܝܣܐ. ܝܠܘܦ̈ܐ، ܐܟܐ ܐܝܡܢ ܕܐܡܪܚ ܐܚܢܝ مثلا ܩܐ ܛܘܦܣܐ ܟܗܪܘܡܓܢܛܝܣܝܐ، ܝܥܢܝ ܒܕ ܐܚܢܝ ܠܐ ܒܘܬ ܡܓܢܛܝܣܐ ܒܣ، مثلا ܐܚܢܝ ܐܝܬܠܢ ܓܠܐ، ܐܝ ܐܡܪܚ ܠܗ ܟܗܪܘܡܓܢܛܝܣܝܐ. ܐܢ ܐܬܢ ܚܙܢ ܓܠܐ ܟܗܪܘܡܓܢܛܝܣܝܐ ܘܐܝܬܠܝ ܐܢܐ ܩܐ ܛܘܦܣܐ ܓܠܐ ܩܠܝܐ ܝܠܘܦ̈ܐ. ܐܝܡܢ ܐܡܪܚ ܐܚܢܝ ܟܗܪܘܡܓܢܛܝܣܝܐ، ܝܥܢܝ ܦܘܥܠܐ ܕܟܗܪܒܐ ܥܡ ܡܓܢܛܝܣܐ. ܡܘ ܝܠܗ فرق ܒܝܢܝܗܝ؟ ܒܬ ܚܙܢ ܐܢܐ ܓܠܐ ܟܗܪܘܡܓܢܛܝܣܝܐ، ܗܪ ܐܢܝ ܕܝܠܗ، ܒܐܡܪܝ ܡܫܢܝ ܥܒܪ، ܗܝܟܡ، ܥܒܪ ܣܦܘܩܝܐ. ܝܥܢܝ ܐܘ ܪܩܝܥܐ ܝܠܘܦ̈ܐ ܡܫܢܝ ܥܒܪ ܪܩܝܥܐ. ܠܐ ܣܢܩܝ ܠܡܨܥܐ ܩܐ ܕܡܫܢܝ. ܩܐ ܛܘܦܣܐ ܐܝܟ ܡܘ، ܐܝܟ ܒܗܪܐ ܕܫܡܫܐ ܐܝܟܐ ܐܬܐ ܡܢ ܪܩܝܥܐ. ܘܓܘ ܪܩܝܥܐ ܐܚܢܝ ܡܘ ܠܝܬܠܢ ܐܢܐ ܚܕ ܡܨܥܐ ܕܡܫܢܝ ܓܗ. ܒܣ ܐܢ ܐܬܢ ܓܠܐ ܩܠܝܐ ܡܘ ܚܠܦܝ ܡܢܗ؟ ܡܫܢܝ، ܐܝ ܡܘ ܒܐܡܪܚ ܐܚܢܝ؟ ܡܫܢܝ ܥܒܪ ܗܘܠܐ. ܝܥܢܝ ܩܠܐ، ܐܝܡܢ ܕܗܘܐ ܩܠܐ ܡܫܢܐ، إما ܥܒܪ ܦܘܚܐ ܐܘ ܛܡܝܡܐ، ܐܝܟ ܕܐܡܪܚ ܐܚܢܝ ܦܪܙܠܐ، ܩܝܨܐ، ܐܝܡܢ ܕܗܘܐ، ܐܘ ܫܟܠܐ ܥܒܪ ܡܝ̈ܐ. إذن ܐܝܡܢ ܕܐܡܪܚ ܐܚܢܝ، ܐܝܟ ܕܐܡܪܚ ܐܚܢܝ ܟܗܪܘܡܓܢܛܝܣܝܐ، ܝܥܢܝ ܡܥܢܝܐ ܕܝܠܗ ܦܘܥܠܐ ܒܝܢ ܡܘܕܝ؟ ܟܗܪܒܐ ܘܡܓܢܛܝܣܐ. ܐܝ ܕܡܫܢܝ ܥܒܪ ܟܗܪܘܡܓܢܛܝܣܝܐ ܠܐ ܣܢܩܝ ܠܡܨܥܐ. ܕܐ ܒܕ ܐܚܢܝ ܡܦܠܚܬܐ ܕܟܗܪܘܡܓܢܛܝܣܝܐ ܐܝܬܠܢ ܐܢܐ ܠܦ̈ܐ ܐܘܦܢܝ̈ܐ، ܐܝܟ ܡܝܕܥܬܐ ܡܘ ܝܠܗ. ܡܦܠܚܬܐ، ܦܚܠܬܐ، ܡܦܠܚܝܬܐ ܟܗܪܘܡܓܢܛܝܣܝܐ. ܡܦܠܚܝܬܐ ܟܗܪܘܡܓܢܛܝܣܝܐ. ܝܠܘܦ̈ܐ، ܡܦܠܚܝܬܐ ܟܗܪܘܡܓܢܛܝܣܝܐ ܐܝܬܠܢ ܐܚܢܝ ܬܫܥܐ ܠܦ̈ܐ ܐܘ ܠܦܦܐ ܐܘܦܢܝܐ. ܚܕ ܠܦܦܐ ܐܘܦܢܝܐ، ܘܕܬܪܝ ܐܝܬܠܢ ܠܦܦܐ ܐܘܦܢܝܐ ܦܚܠܬܐ ܡܘ ܝܠܗ؟ ܝܠܗ ܠܦܦܐ ܡܢ ܬܐ ܠܒܬܪܗ ܡܢܗ ܓܓܠܐ ܡܓܢܛܝܣܝܐ. ܝܠܗ، ܐܝܟ ܕܐܡܪܚ ܐܚܢܝ، ܝܠܗ ܠܦܦܐ ܡܢ ܬܐ ܠܒܬܪܗ ܡܢܗ ܓܓܠܐ ܡܓܢܛܝܣܝܐ. ܒܬܪܗ ܡܢܗ ܓܓܠܐ ܡܘ؟ ܓܓܠܐ ܡܓܢܛܝܣܝܐ. ܐܢ ܐܬܚ ܚܙܚ ܐܚܢܝ ܝܠܘܦ̈ܐ ܠܦܦܐ ܡܢ ܬܐ ܡܘ ܝܠܗ؟ ܐܝܡܢ ܕܐܢܐ ܗܘܐ ܠܝ ܐܘ ܠܦܦܐ ܡܢ ܡܘ ܗܘܐ؟ ܠܦܦܐ ܡܢ ܬܐ. ܓܓܠܐ ܡܓܢܛܝܣܝܐ ܐܡܝܪܢ ܝܠܗ ܐܘ. ܡܘ ܐܡܪܚ ܠܗ ܝܠܘܦ̈ܐ؟ ܐܘܐ ܝܠܗ ܓܓܠܐ ܡܓܢܛܝܣܝܐ. ܐܘܦ ܪܒܐ ܓܗ̈ܐ ܚܙܢ. ܐܘܐ ܡܘ ܐܡܪܚ ܠܗ؟ ܐܘܦ ܐܘܐ ܝܠܗ ܓܓܠܐ ܡܓܢܛܝܣܝܐ. ܐܘܐ ܝܠܗ ܠܦܦܐ ܡܢ ܬܐ ܐܘܦܢܝܐ، ܦܠܛ ܡܢܗ ܓܓܠܐ. إذن ܐܝ ܥܕܢܐ، ܐܢܐ مثلا ܐܢܐ ܒܐܬܢ ܝܢܐ ܬܪܝ ܐܝܬܝ ܐܝܟ ܕܐܡܪܚ ܐܚܢܝ، ܬܪܝ ܨܘܒ̈ܐ ܕܐܘܐ ܬܐ، ܐܘܐ ܒܐܬܢ ܘܐܝܬܠܝ ܠܐܟܐ. ܡܘ ܒܥܒܕܢ؟ ܡܡܛܢ ܐܝܟ ܕܐܡܪܚ ܐܚܢܝ ܒܝܬ ܡܒܘܥܐ ܩܐ ܛܘܦܣܐ ܐܝܟ ܡܘܕܝ؟ ܐܝܟ ܒܬܪܝܐ. ܥܕܢܐ ܕܥܒܪ ܦܘܥܠܐ ܕܟܗܪܒܐ ܒܝܢܗ، ܡܘ ܒܬ ܥܒܕ؟ ܒܥܒܕ ܠܝ ܓܓܠܐ، ܓܓܠܐ ܐܘܐ ܡܘ ܐܡܪܚ ܠܗ؟ ܐܘܐ ܐܡܪܚ ܠܗ ܓܓܠܐ ܟܗܪܘܡܓܢܛܝܣܝܐ، ܓܓܠܐ ܡܓܢܛܝܣܝܐ ܦܚܠܬܐ، ܓܓܠܐ ܡܓܢܛܝܣܝܐ ܐܝܟܐ ܒܘܫ ܗܘܐ؟ ܥܠ ܬܪܝܢ ܩܛܒ̈ܐ ܒܥܕܢܐ ܕܥܒܪ ܡܓܢܛܝܣܐ ܥܒܪ. ܕܐ ܒܐܬܢ ܡܓܢܛܐ ܟܗܪܒܝܐ ܐܝܟ ܡܝܕܥܬܐ، ܒܐܬܢ ܐܚܪܬܐ. ܡܓܢܛܐ ܟܗܪܒܝܐ. ܝܥܢܝ ܚܙܝ، ܦܐܫ ܠܝ ܟܗܪܒܐ ܐܢ ܠܐ، ܒܬܢܚ ܡܝܕܥܬܐ ܓܢܝܡܘܬܐ ܕܝܗ ܡܓܢܛܐ ܟܗܪܒܝܐ. ܠܦܦܐ ܝܠܝܦܐ ܚܕܪ ܠܒܐ ܡܢ ܦܪܙܠܐ. ܠܦܦܐ، ܡܓܢܛܐ ܟܗܪܒܝܐ، ܠܦܦܐ ܝܠܝܦܐ ܚܕܪ ܦܪܙܠܐ. ܝܥܢܝ ܢܬܢ ܚܙܢ ܡܓܢܛܐ ܝܠܗ ܠܦܦܐ ܝܠܝܦܐ ܚܕܪ ܦܪܙܠܐ، ܠܒܐ ܡܢ ܦܪܙܠܐ. ܘܠܦܦܐ ܐܝܟ ܡܓܢܛܐ ܐܝܡܢ ܕܥܒܪ ܦܚܠܬܐ ܠܦܐ ܟܗܪܒܝܐ ܓܘ ܠܦܦܐ، ܝܥܢܝ ܦܐܫ ܝܢܐ ܐܘ ܡܘ ܝܠܗ، ܠܦܦܐ ܝܠܝܦܐ ܚܕܪ ܠܒܐ، ܦܚܠܬܐ ܠܐܟܐ ܠܐ ܝܠܘܦܐ، ܠܒܐ ܡܢ ܡܘܕܝ؟ ܡܢ ܦܪܙܠܐ. ܐܘ ܡܘ ܝܠܗ؟ ܝܠܗ ܡܓܢܛܐ ܟܗܪܒܝܐ. ܕܐ ܒܬ ܚܢܝ ܠܐܟܐ ܐܝܬܠܘܟ ܫܘܐܠܐ ܫܪܪ ܡܘ ܠܡܪܐ. ܡܐ ܒܓܕܫ ܠܓܓܠܐ ܡܓܢܛܝܣܝܐ ܠܡܓܢܛܝܣܐ ܟܗܪܒܝܐ، ܝܠܗ ܫܪܪ ܝܠܘܦܐ ܦܬܐ 284. ܡܐ ܒܓܕܫ ܓܓܠܐ ܡܓܢܛܝܣܝܐ ܠܡܓܢܛܝܣܐ ܟܗܪܒܝܐ ܐܝܡܢ ܕܙܝܕ ܥܘܫܢܐ ܕܠܦ̈ܐ ܟܗܪܒܝܐ؟ ܦܐܫ ܦܘܢܝܐ ܫܪܪ ܝܠܘܦܐ. ܦܘܢܝܐ ܕܫܪܪ ܦܬܐ ܐܡܝܪܢ ܕܟܡܐ ܝܠܗ ܝܠܘܦܐ؟ 284. 284. ܒܠܡܪܐ ܡܐ ܒܪܐ، ܐܝܟ ܕܐܡܝܪܝ ܠܘܟ ܫܘܐܠܐ، ܡܐ ܒܓܕܫ ܠܓܓܠܐ ܡܓܢܛܝܣܝܐ ܠܡܓܢܛܝܣܐ؟ ܒܐܡܪܚ ܒܣ ܦܘܢܝܐ ܕܝܗ ܦܐܫ ܓܓܠܐ ܡܓܢܛܝܣܝܐ، ܦܐܫ ܓܓܠܐ ܡܓܢܛܝܣܝܐ ܝܬܝܪ، ܦܐܫ ܓܓܠܐ ܡܓܢܛܝܣܝܐ ܝܬܝܪ ܚܝܠܢܐ ܐܘ ܒܐܡܪܚ ܢܝ ܒܘܫ ܚܝܠܢܐ. ܐܝܕܢ ܟܡܐ ܕܓܓܠܐ ܙܝܕ، ܦܐܫ ܓܓܠܐ ܡܓܢܛܝܣܝܐ، ܦܚܠܬܐ، ܡܓܢܛܝܣܐ ܒܘܫ ܦܐܫ ܡܘܕܝ؟ ܝܬܝܪ ܚܝܠܢܐ. ܗܠ ܠܐܟܐ ܒܐܬܝܐ ܚܘܬܡܐ ܕܪܫܐ ܕ26، ܕܪܫܐ ܕܝܠܬܝܐ ܡܟܡܠܚ ܡܢܘܟܘܢ.